መርሐባ፣ ሰኒ ማስያም ሓይሳም ወሓይሳት መተቅብለትነ ሰላም እት ቀድም እግል ለሰዓት ለዳላ አኽባር ቀበት ዐድ ወኻርጅ ቀድምኩም። ሰልፍ አርእስ አኽባር። ዲብ አቅሊም ግብለት ሕሩይ ዘርእ ሽንራይ ዲብ ደረጀት ሰኔት ክምሰል በጽሐት ተሐበረ። ዲብ ሙዲርየት ምግብ ደንካልያ ወራታት ሐርስ ሰኒ ልትሰርገል ክም ሀላ ተሐበረ። ዲብ ሙዲርየት ፎሮ ሸቁል ደሪስ ወአድረሶት እግል አደቃብ ሊካት ትቀደመ። ቻይና ወአውስትራልያ ዕላቀት ዲፕሎማስየተን እግል ለአስንያ እግል ልሽቀያ ተፈቀያ። ዲብ ህንድ እብ ብቆት ቃቀት ሐድ አርበዕ ነፈር ክምሰል ሞተው ተሐበረ። ድወል ምውዳቅ ጸሓይ ለዋሽ እደይ እግል ለአብጥረ ሕኩመት ጀዛይር ሰሎሞን ሊካ ቀደመት። ዲብ ተፋሲሉ እግል ንትዐዴ፣ ዲብ አቅሊም ግብለት ሕሩይ ዘርእ ሽንራይ ዲብ ደረጀት ሰኔት ክምሰል በጽሐ ተሐበረ። ተፋሲሉ ምን መንሱር ዑስማን። እት አቅሊም ግብለት ዲብ 23,000 ሄክታር ለትዘረአ ሕሩይ አዝረአት ሽንራይ፣ እብ ከረም ቅዝር እንዴ ትሰዳ ዲብ ደማነት ለተሀይብ ደረጀት ክም በጽሐ፣ በዐል መቅደረት ዐማር አዝረአት አሰይድ ብርሃኔ ፍረዝጊ ሐበረ። ለእብ ወጠንያይት መአሰሰት ብሑስ ሐርስ ሐልሐሌ በቃዐቱ ለተአከደ አቲላ፣ ሲድራ፣ ቃፍዛ ወጉመርያ ለትሰማ ሕሩይ አዝረአት ሽንራይ፣ እት ሰነት 2017 እብ 25 ሰብ መሰል ሰኔት ላቶም ሐረስቶት፣ ዲብ ምዴርየት መንደፈረ ወእምኒ ሐይሊ ዲብ 9 ሄክታር ጀርቤ ክም ገብአ እግሉ ለሸርሐ አሰይድ ብርሃኔ፣ ለበርናምጅ እት ለሐልፈ ሐምስ ሰነት ዕዉት ሰበት ዐላ፣ እትለ መደት እላ ዲብ ኩለን ምዴርያት ግብለት ባጽሕ ክም ህለ ሸርሐ። ለመቅደረት ውቅል ናይ ሕማም ወጀሐር ለቡ ሕሩይ አዝረአት፣ መራዐየት ወጂበት ረክበ ምን ገብእ፣ ምን ሄክታር አስክ 45 ኩንታል እግል ልጃቀፍ ምኑ ክም ቀድር፣ እሊ ህዬ፣ ምንለ ናይ ለመድ ሐርስ ለልትረከብ እተይ እብ ሰለስ ዕጹፍ ክም ለዐቤ አፍሀመ። ዲብ ምዴርየት መንደፈራ፣ ዲብ 2.5 ሄክታር ሕሩይ ዘርእ ሽንራይ ለዘርአ አሰይድ ብርሃነ ክፍላይ እብ ጀሀቱ፣ እትለ ሐልፈት ሰነት ለዘርእ ኩሉ መሻክል ጠቢዐት እንዴ ከህላ እተይ ብርኩት ክም ሀበዩ ሐቆለ ሐበራ፣ ዮም ዓመት ለዘርአዩ አቲላ ለትሰመ ሽንራይ ዲብ ደረጀት ሸዌት ክም በጽሐ ሸርሐ። ምክር ሰብ መቅደረት ሐርስ ዲብ ወራታቶም ሰዳይት ዐባይ ክም ቡ እንዴ ሸርሐ ህዬ፣ መክተብ ሐርስ ሽፍር ወአድውየት ድድ ሀረሞ እንዴ ቀረባ ለወድየ እግሎም ሰዳይት ሐቆለ ሐመዳ፣ እተዮም እብ ዋጅብ እግል ልከምክሞ ለሰድዮም ማሽናት እግል ልዳለ እግሎም ፋና። በዐል መቅደረት አዝረአት አሰይድ ብርሃኔ ፍረዝጊአብ ዲብ ደንጎባ፣ ሐረስቶት ለህሌናሁ ሒን ዲብ ወግም እንዴ አተው፣ ግረሆም ምን ብቆት ማይ ወባልዒን እግል ዳፍዖት ለተመ አዝረአቶም አጊድ ዲብ እንቱ እግል ልከምክሞ አትፋቀዳ። ዲብ እዳረት ደዋዬሕ ማብራ ሙዴርየት ምግብ ደንካልያ ወራታት ሐርስ ሰኒ ልትሰርገል ክምሰል ሀላ፣ ዲብ ፈርዕ ሐርስ ወተበረዓት እቅሊም ግብለት በሐር ቀያሕ መስኡል ፈርዕ ገማል በቅል አሰይድ መሐመድ ዐብዱረሕማን ሐበረ። እግል ኤሪና እተ ለሀበየ ሐብሬ አሰይድ መሐመድ፣ ዲብለ አቅሊም ወራታት ሐርስ እግል ልግበእ ኢቀድር ለልብል አፍካር ዲብ ፍዕል ክምሰል ትቀለበ ሐቆለ ሸርሐ፣ እብ ሕዱድ ዐደድ ለአንበታ በርናምጅ ለተአትናይት ፍገሪት ክምሰል አምጽአ ወድሐ። እግል ሐረስቶት ዲብለ ገብአ ትሉሉይ ናይ ምህነት ወአላት ሰዳይት እትሊ ወቅት እሊ ለልትዐመር አራዲ ክምሰል ወሰከ እንዴ ሸርሐ ሄኒ፣ ዲብ ማብራ ዲብ 250 ሄክታር ልትሰርገል ለሀላ እብ ትራክተራት ለትሰዳ መሐርስ ተአምርታለ ገብእ ለሀለ ጅህድ ክምሰልቱ አፍሀማ። ሙዲር ለእዳረት ደዋይሕ አሰይድ ዐሊ ኢጊመ እብ ጀሀቱ፣ ሸዐብ ለድዋራት ቀደም እለ ዲብ ርዕዮ ወጀለቦት ዓሳ ሌጠ ለረከዘት መናበረት መረሕ ክምሰል ጸንሐ ሐቆለ ሐበረ፣ ዲብ ወራታት ሐርስ እግል ልትፈረር እበ ለገብአ ጅህድ ለእብ ሕድድት መቅደረት ለአንበተ እግል አውስዖቱ እብ ሕኩመት ገብእ ለህሌት ሰዳይት ዝያድ ለተአትናይት ክምሰልተ ወድሐ። ትራክተራት ሰውጎ ለህለው አንፋር መአሰሰት አንስእስ ወአዝረአት እብ ጀሀቶም፣ ሐያት ስካን ለደዋይሕ ዲብ ለቀይር ሽቅል ሻረኮቶም ቀናዐት ክምሰል ልትሰመዖም ሐቆለ ሸርሐው፣ እብ ጀህት ሸዐብ ገብእ እግሎም ለህሌት መዓወነት ሐመደው። እዳረት እቅሊም ምግብ ምን ለሐልፈ ወርሕ ማርስ እንደ አንበተት፣ እብ ውካን ውካን ለነዘመቱ በርናምጅ ተእሂል፣ እት ቀበት ስስ ወርሕ 753 ነፈር እብ እዳረት ወመምርሕ ተእሂል ሀበት። ሙዲር ዓም ፈርዕ እዳረት ወማልየት አሰይድ ተኬ ቀለተ እግል ኤሪና እተ ለሀበየ ሐብሬ፣ እዳረት እቅሊም ምግብ ሸዐብ ሳፊ ወባቅዕ ከደማት እግል ልርከብ ሐቆለ ገብአ መቅደረት ለወቅል ተእሂላት እግል ልትነዘም አሳሲ ክምሰልቱ ሸርሐ። ለተእሂል እብ አሳሱ ዲብ እዳረት ወመምርሕ ክምሰልሁመ ሂበት ከደማት ወአዳለዮት ስታቲብ ለረከዘ ክምሰል ዐለ እንዴ ሸርሐ ህዬኒ፣ ለተእሂል ለነስአው 158 እዳርይን ወመመቅርሐት ሽቁል እዳረት ደዋይሕ፣ 178 መስኡሊን ውሕዳት እዳረት እቅሊም፣ 236 መስኡሊን ድገ ክምሰልሁመ 181 ሸቃለ ክምሰልቶም ሐቆለ ሐበረ፣ 256 አዋልድ አንሳት ክምሰልተን ወድሐ። ናይ ለመጽእ ስታት እበ ለከስስ ህዬ አሰይድ ተኬ እግል መስኡሊን አፍረዓት ወእዳራት እቅሊም፣ እዳርይን ወመመቅርሐት ሽቁል ሙዲርያት ክምሰልሁመ ብዕዳት አንፋር እብ ደረጀቶም ወምህነቶም እግል አድረሶት ስታት ክምሰል ሀለ ሐቆለ ሐበረ፣ ለቀደም እለ ተእሂል ለነስአው ትሉሉይ ጌማም እንዴ ገብአ ወሱክ ተእሂል ክምሰል ልትነዘም ህዬ ወድሐ። ዲብ ሙዲርየት ፈሮ ሽቅል ደሪስ ወአድረሶት እግል አደቀቦት፣ እብ ዓመት በቃዐት ደረሰ እግል ወቀሎት ህዬ ፍንቱይ መሻረከት ዋልዴን ወሙሽተርከት እግል ተዕበ መስኡል መዳርስ ለሙዲርየት አሰይድ ዐሊ እስማዒል ሊካ ቀደመ። መምህር እስማዒል እለ ሊካ ለቀደመ ወራታት ምህሮ እግል ጌመሞት ወዲብ በርናምጅ ሐዲስ እግል ናቅሾት እት ዮም 17 ሰብተምበር ዲብለ ለገብአ ህድግ ቱ። እብ አሳስ ለቀርበ ተቅሪር፣ ዲብ ሰነት ድራሰት 2021/22 ብዝሒ መዳርስ ምን 40 ዲብ 42 እግል ወቀሎት፣ ብዝሒ ደረሳመ እብ 9.4 ምእታይት ክምሰል ዐበ፣ እብ ጌማም ህዬ ዐደድ ሐሊብ 83 ምእታይት ክምሰል ዐለ፣ ወምንላ ቀደምያ ለዐለት ሰነት እብ 10 ምእታይት ክምሰል ወሰከ ወደሐ። መሻረከት አንሳት እበ ለከስስ ህዬ ደረጀት ዲብ ወስክ ለዐደድ ዲብ ነቅስ መጽእ ክምሰል ሀለ፣ እሊ ልሰዕ ጅህድ ትሩድ ክምሰል ለአትሐዝዩ ለወድሕ ክምሰልቱ ሸርሐ። መስኡል ፈርዕ ውዛረት ተዕሊም እቅሊም ቅብለት በሐር ቀያሕ መምህር ረሺድ መሐመድ ዑስማን እብ ጀህቱ፣ አደቀቦት ሽቅል ደሪስ ወአድረሶት እግል ዎሮት ጀሀት ሌጠ ለልተረክ ሽቅል ሰበት ኢኮን፣ መዓወነት ኩሎም ጀሃት እግል ተዕበ አትፋቀዳ። ሙዲር ሙዲርየት ፈሮ አሰይድ ዑስማን ዐረፋ ህዬ፣ ሸዐብ መሕገዝ መዳርስ ዲብ አተማሞ ወድዩ ለሀላ ዶር ሐቆለ ሐመዳ፣ መሻረከት አንሳት እግል ተዕበ፣ ዲብ ድዋራት ረዪም ለሀለያ ደገጊት መዳርስ ምግባይት ደረጀት እግል ልትፈተሐ አትፋቀደ። ዲብ ደንጎባ መሻረከት ዲብ መዳርስ ለልትረአ መሕገዝ እንደ ትሌላ ሐል እግል ልግበእ እግሉ፣ ቀዋኒን ለኢለሐሽሞ ደረሰ ወሙደርሲን ህዬ ምስዳር ተርደት እግል ትትነሰእ ዲቦም ለልብል ወብዕድ አራእ ቀደመው። ዲብ ለትፈናተ ድወል ለነብሮ ኤርትርይን ዓይላት ሹሀዳእ እግል ስድየት ወሰንዱቅ አማነት ሹሀዳእ እግል ረዘቆት ለልውዕል 11,800 ዶላር አሜሪካ ወ11,500 ዶላር ካናዳ ወ7950 ዩሮ ትበረዐው። እብ አሳስላ ምን ውዛረት ዐመል ወረዓየት እጅትማዕየት ለበጽሐተነ ሐብሬ፣ 12 መዋጥን ስካን ከነዳ፣ ሐተ መዋጥነት ምን አሜሪካ 1000 ዶላር፣ ክምሰልሁመ መሕበር መጋብሆት ደሚር 4320 ዩሮ እግል መራዐየት ዓይላት ሹሀዳእ በርዐው። እሊ ክእነ ዲብ እንቱ፣ መሕበር መትሰዳዳይ ሹሀዳእ ኤድመንተን 3000፣ ዲብ ኤድመንተን ለትነብር አሰይድ አልኡል ነጋሽ እግል ርጋዝ ብእሰ ለተሐሰበ 900፣ ስካን ኦታዋ ህዬ 7600 ዶላር ካናዳ፣ ክምሰልሁመ መሕበር ጃልየት ኑርንበርግ ወድዋረ ጀርመን 3630 ዩሮ እግል ሰንዱቅ አማነት ሹሀዳእ ብሩዓም ህለው። ሐይሳም መተቅብለትና ዲብ አክባር ካርጅ እግል ንትዐዴ። ቻይና ወአውስትራልያ ዲብ መሻክል ክሩይ ለዐለ ዕላቀት ዲፕሎማስየት እግል ለአስንያ እግል ለአተፍቃ ክምሰልተን ሐበረያ። ለድወል ዲብ እሊ እትፋቅ ለበጽሐያ መጥመጦርላ 77 እጅትማዕ መጅልስ ዓም ሙነዘመት መጅልስ ቅራን እት ዮም 23 ሰብተምበር ለወደያ ህድግ ውዘራእ ቃድያት ካርጅየት ቱ። ዕላቀተን እብ ኩሉ ጀሃት እግል ጠወሮት ህድግ ዲፕሎማስየት እግል ለአተላሌ ለውዘራእ እብ ተውሳክ ዲብ መፋሀመት ክምሰል በጽሐው እሙር ሀላ። ዲብለ ህድግ አውስትራልያ ቃኑን ሐተ ቻይና ክምሰል ተሐሽም ወፈንተዮት ጀዚረት ታይዋን እብ ተሐዲ ክምሰል ትትቃወም ወደሐት። አውስትራልያ ለሐመዳ ወዚር ቅድየት ካርጅየት ቻይና ዋንግ ዩ፣ ደውለቱ ምስል አውስትራልያ ለህሌት እግለ ዕላቀት እብ ኩሉ ጀዋንባ እግል ጠወሮታ እብ ለትወቀለት ክምሰል ትከድም ሐበራ። አውስትራልያ ምስል ድወል ምውዳቅ ጸሓይ እንዳ ገብአት ቻይና እግል ተዓርድ ሐቆለ አንበተት ዕላቀተን ካርበት ክምሰል ጸንሐት ለልትአመር ቱ። እምበል እሊ፣ አውስትራልያ ምስል አሜሪካ ወብሪጣንያ ለፈረመቱ ዝቤ ጥዉራት ሳብማሪናት ለከምክም እትፋቀት አምን ለኢመፋሀመት ዝያድ ክምሰል ኬለመያ ተቃሪር ሸርሖ። ቻይና ወአውስትራልያ ዕላቀት ዲፕሎማስየት ለአሰሳ ዲባ 50 ሰነት ክምሰል ወደያ ልትአመር። ማለ 23 ሰብተምበር ዲብ ህንድ እበ ለጀሬት ብቆት ቃቀት ሐድ አርበዕ ነፈር ክምሰል ሞተው ምን ለባካት ለትረከበት ኸበር ሐበረ። እምበል እሊ እበ ለጀሬት ብቆት ብዕዳም ዐስሮታት ክምሰል ጃርሐው አብያት ብዙሕ ክምሰል ንዳ ሰብ መዝ ህንድ ሕቡራም ህለው። ዲብ ህንድ እት ክል ሰነት እብ ጌማም ሐድ 2500 ነፈር እብ ብቆት ቃቀት ክምሰል መይቶ ተቃሪር ለደውለት ለሐብሮ። ምን ወርሕ ጁን አስክ ወርሕ ሰብተምበር ለትዘልም ዝላም ለትሌት ብቆት ተርቅ ወሀረአት አርድ ናይ አዳም ወሙምተለካት ከሳር ክምሰል ጀረ ለተቃሪር እብ ተውሳክ ለአፍህሞ። ህንድ እብ ብቆት ተርቅ እብ ክቡድ ምንላ ልትደመረ ድወል አው ልትደመዐ ድወል ኤስያ ሐተ ክምሰልተ ልትአመር። ሕኩመት ጀዛይር ሰሎሞን ላዋሽ እደይ ድወል ምውዳቅ ጸሓይ ክምሰል ድወል ምውዳቅ ጸሓይ ዲብ ቀድየት ከርስ ደውለታ እግል ሊድያሁ ለጀርባ ላዋሽ እደይ እግል ለአብጥራ ሕኩመት ጀዛይር ሰሎሞን ማለ 23 ሰብተምበር ሊካ ቀደመት። አሜሪካ ወሙሽተርከተ ዲብ ለፍንጌ ደውለቱ ወቻይና ለተአሰሰት እትፋቅየት አምን እብ ዲብ ልትቃወመ ክምሰል ጸንሐ ለሸርሐት ሕኩመት ጀዛይር ሰሎሞን፣ ዲብ ሕርያን እስትቅላል ወቀራር ለደውለት ላዋሽ እደይ ክምሰል ኢትሰምሕ አፍሀመት። ቻይና ወጀዛይር ሰሎሞን እተ ለሐልፈ ወርሕ አፕሪል እትፋቅ አምን ሐቆ ለፈረመያ፣ አሜሪካ፣ ጃፓን ወአውስትራልያ መቃወመተን ክምሰል ሸርሐ ለልትዘከር ቱ። ለእትፋቅ አምን መንጠቀት ኢንዶ ፓስፊክ ዲብ ብቆት ለለአተ ክምሰልቱ ለድወል ሸክወተን ዲብ ቀድማ ጻንሐት ተን። ምናተ ቻይና ለተአሰሱ ናይ አምን ዲፕሎማስየት ወናይ እቅትሳድ እትፋቃት እግል ለገብአት ብዕደት ድወል ለለአዜ ክምሰል ኢኮን እንደ ሐበረት አሜሪካ ለእትፋቅ መትቃዋማ ዲብ እላ መንጠቀት ለበ አው እዴሃ እግል ተአተ ተሐደ ክምሰል ህሌት ቱ ለልትሸረሕ። አሜሪካ ወሙሽተርከት ምስል ለሐዝያው ጀሃት ዕላቀት እንደ ለአስሳ፣ እት ፍንጌ ድወል ብዕዳት ለትትአሰስ ዕላቀት ዲብ ልትቃወማ ክምሰል ጸንሐ ልትሸረሕ። ከሐይሳም ወሐይሳት መተቅብለትና፣ እግል ለሰዓት ለለዳለ አክባር ቀበት ዐድ ወካርጅ ዲብላ ታምም ሀላ። መታብዐትኩም ዲብ ሐምድ አርእስ አክባር እንደ ቀረእኮ እግል እሳረሕ ምንኩም። ዲብ እቅሊም ግብለት ሕሩይ ዘርእ ሽንራይ ዲብ ደረጀት ሰኔት ክምሰል በጽሐ ተሐበረ። ዲብ ምዴርየት ምግብ ደንካልያ ወራታት ሐርስ ሰኒ ልሰርገል ክምሰል ተአመረ። ዲብ ምዴርየት ፈሮ ሸቁል ደሪስ ወአድረሶት እግል አደቀቦት ሊካ ትቀደመ። ቻይና ወአውስትራልያ ዕላቀት ዲፕሎማስየት እግል ለአስሳ እግል ልሽቀያ ክምሰል ተን አተፈቀያ። ዲብ ህንድ እብ ብቆት ቃቀት ሐድ አርበዕ ነፈር ክምሰል ሞተው ተአመረ። ድወል ምውዳቅ ጸሓይ ላዋሽ እደይ እግል ለአብጥራ ሕኩመት ጀዛይር ሰሎሞን ሊካ ቀደመት።